ལ་དྭགས་སི་མི་མང་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས་ཞུ་ཨིན་ཇུ། ཏེ་ནེ་ང་དང་དེ་རིང་མ་བསོད་བདེ་བསོད་ནམས་ཅན་སྐྱོད་ཀ་བོ་ཏེ་ནེ་སྐྱབས་རྗེ་དགའ་ལྡན་ཁྲི་ཟུར་རིན་པོ་ཆེ་རྗེ་བཙུན་ཐུབ་བསྟན་ཉི་མ་ལུང་རྟོགས་བསྟན་འཛིན་ནོར་བུ་དཔལ་བཟང་པོ་མཆོག་གི་ཡང་སྲིད་རིན་པོ་ཆེ་ཏེ་ནེ་རྒྱ་གར་ལྷོ་ཕྱོགས་བེ་ལེ་ཀོ་པི་བོད་པའི་གཞིས་ཆགས་སུ་ཏེ་ནེ་སྐུ་འཁྲུངས་ང་མཛད་དེ་ཏེ་ནེ་རྒྱལ་བ་རིན་པོ་ཆེ་མཆོག་གི་ཏེ་ནེ་ཡང་སྲིད་ངོས་འཛིན་མཛད་དེ་ནོག། ཏེ་ནེ་ཡང་སྲིད་དེའི་མཚན་ལ་ཏེ་ནེ་རྗེ་བཙུན་བསྟན་འཛིན་ལེགས་སྨོན་ཏེ་ནེ་གསུང་ང་མཛད་དེ་ནོག། ཏེ་ན་ཙོགས་ལ་ཏེ་ནེ་ཁོང་གི་ཡབ་ཀྱི་མཚན་ལ་ཏེ་ནེ་འཇིགས་བྱེད་སྐྱབས་དང་ཏེ་ནེ་ཡུམ་གྱི་མཚན་ལ་ཏེ་ནེ་པདྨ་བཟང་མོ་ཟེར་ནེ་ཞུ་རུག། ང་དང་ཚང་མ་ཏེ་ནེ་བསོད་བདེ་ཅན་ཨིན་ནོག་སམ་མ་ནོག། ཅི་ཡ་ཞུ་ན་ཏེ་ནེ་ང་དང་སྐུ་གོང་མ་ཏེ་ནེ་ང་དང་མཇལ་ལེ་ནོག། ཏེ་ན་ཙོགས་ལ་ཡང་སྲིད་རིན་པོ་ཆེའང་ཏེ་ནེ་མཇལ་ཆ་སི་སྐབས་ཐོབ་སེ་ནོག། སྐྱོད་པ་ང་དང་ཚང་མས་སྨོན་ལམ་ཏེ་བོ་རྩ་བ་མཛད་ཏེ་ནེ་ཡང་སྲིད་རིན་པོ་ཆེ་ཏེ་ནེ་སྐུ་ཚེ་བརྟན་ཅིག་ཏེ་ནེ་སྐུ་མདོག་གོང་མ་ཙོགས་ལ་ཏེ་ནེ་མཛད་འཕྲིན་རྒྱས་ཤིག་ཟེར་ནེ་ང་དང་སྨོན་ལམ་བཏབ་པ་མཛད་ཞུ་ཅན་ཡ་ལེ། ཏེ་ན་ཙོགས་ལ་རི་རྫོང་དགོན་པའི་བླ་མ་དབུ་ཆོས་དང་ཏེ་ནེ་བསམ་གཏན་ལ་དགོན་གྱི་བླ་མ་དབུ་ཆོས་ཚང་མ་ཏེ་ནེ་རྒྱ་གར་ལྷོ་ཕྱོགས་ལ་ཕེབས་སེ་ནེ་རིན་པོ་ཆེ་མཆོག་ལ་སྐུ་ཁྲུས་གསལ་ཆ་ན་ཏེ་ནེ་ན་བཟའ་སོ་མ་ཕུལ་ལ་མཛད་དེ་ནོག་ཞུ་ཅན་ཡ་ལེ།